ສະບາຍດີພີ່ນ້ອງທັງຝັ່ງໄທ ແລະກະຝັ່ງລາວເນາະ. ມື້ນີ້ສາວເປ້ກໍມີສິ່ງດີໆມານຳສະເໜີພີ່ນ້ອງອີກ ກໍຄືເປັນສູດການລົດນ້ຳໜັກ, ການລົດຫຸ່ນ. ໃຜຢາກຫຸ່ນດີ, ໃຜຢາກສຸຂະພາບດີ, ມາຟັງສາວເປ້ເດີ. ເຮົາຈະບໍ່ໃຊ້ຢາ, ເຮົາຈະໃຊ້ສູດທຳມະຊາດລົດຫຸ່ນ, ກໍຄືເຮັດ IF ນຳແດ່ເນາະ, ແລ້ວກະອາຫານການກິນເຮົາແດ່ເນາະ. ກ່ອນສາວເປ້ຊິພາພີ່ນ້ອງໄປລົດນ້ຳໜັກ ແລ້ວໃຫ້ເຮົາເຂົ້າໃຈວ່າ IF ຫຍໍ້ມາຈາກຫຍັງເນາະ, ພາສາອັງກິດກໍຄື Intermittent Fasting ຄືການອົດອາຫານ, ກິນອາຫານເປັນຊ່ວງໆເນາະພີ່ນ້ອງເນາະ, ຄື 16/8 ພາຍໃນ 16 ຊົ່ວໂມງຫັ້ນເນາະ ເຮົາຊິບໍ່ກິນອີ່ຫຍັງ, ກິນໄດ້ແຕ່ນ້ຳເນາະ. ແລ້ວ 8 ຊົ່ວໂມງນັ້ນ ເຮົາຊິກິນເຂົ້າເຊົ້າ, ກິນເຂົ້າສວຍ ແລ້ວກະກິນອາຫານແລງ ຄືອາຫານເຢັນເຮົານັ້ນແຫຼະ. ຕອນເຊົ້າເຮົາຊິກິນຢ່າງໃດ ແລ້ວຕອນສວຍເຮົາຊິກິນຢ່າງໃດ ແລ້ວຕອນຄ່ຳອາຫານເຢັນເຮົາຊິກິນແນວໃດເນາະ, ໃຫ້ພີ່ນ້ອງຕິດຕາມ ແລະ ຟັງຄລິບນີ້ເດີ ຈົນຈົບເດີ. ອັນນີ້ດີຕໍ່ສຸຂະພາບຫຼາຍພີ່ນ້ອງ. ສາວເປ້ ຕອນທີ່ຍັງບໍ່ໄດ້ເຮັດ IF ຕອນບໍ່ໄດ້ລົດຫຸ່ນເນາະ, ສາວເປ້ນ້ຳໜັກຢູ່ 78 ກິໂລ, 78 ກິໂລພີ່ນ້ອງ ບໍ່ໄດ້ງ່າຍ. ຫຼັງຈາກສາວເປ້ລົດອາຫານເຮັດ IF ໄດ້ປະມານ 6 ເດືອນ, 6 ເດືອນ ນ້ຳໜັກເລີ່ມລົງມາ ລົງມາ, ດຽວນີ້ປະມານປີໜຶ່ງ ປີກວ່າໆແລ້ວ ນ້ຳໜັກຢູ່ປະມານ 65 64 ກິໂລ. 2 ປີແລ້ວພີ່ນ້ອງ, ເກືອບ 2 ປີແລ້ວ ທີ່ນ້ຳໜັກບໍ່ຂຶ້ນແລ້ວກະບໍ່ລົງ. ຢູ່ປັດຈຸບັນນີ້ ສາວເປ້ຢາກໄດ້ປະມານ 60 ກິໂລ, ແຕ່ສາວເປ້ກໍພະຍາຍາມລົດ ພະຍາຍາມກິນປົກກະຕິ ເພື່ອບໍ່ໃຫ້ເຮົາເສຍສົມດຸນໃນຮ່າງກາຍເນາະ. ແຕ່ວ່າພີ່ນ້ອງຜູ້ໃດທີ່ມີໂລກປະຈຳຕົວເນາະ, ໃຫ້ພີ່ນ້ອງປຶກສາແພດ ປຶກສາໝໍກ່ອນເດີ, ກ່ອນຊິເຮັດ IF ກ່ອນຊິລົດຫຸ່ນ ກ່ອນຊິລົດອາຫານເນາະ, ເພື່ອວ່າບໍ່ໃຫ້ເຮົາເສຍສົມດຸນໃນຮ່າງກາຍ, ສຸຂະພາບຂອງເຮົາຈະບໍ່ສ່ຽງເນາະ. ໃຫ້ພີ່ນ້ອງຟັງຈົນຈົບຄລິບເດີ. ອັນນີ້ແມ່ນສູດອາຫານຕອນເຊົ້າເດີພີ່ນ້ອງເດີ. ກ່ອນພີ່ນ້ອງຊິໄປກິນອາຫານເຊົ້າ, ສາວເປ້ແນະນຳໃຫ້ພີ່ນ້ອງ, ຖ້າພີ່ນ້ອງຕື່ນເນາະ, ຕື່ນເຊົ້າໆປະມານ 7 ໂມງ ຫຼືວ່າ 7 ໂມງປາຍປະມານນີ້, ໃຫ້ພີ່ນ້ອງຍ່າງ, ຍ່າງກ່ອນເດີພີ່ນ້ອງ, ຍ່າງປະມານ 10 ນາທີເຖິງ 5 ນາທີ 15 ນາທີກໍໄດ້, ແຕ່ວ່າຍ່າງໃຫ້ຖືກແສງແດດເດີພີ່ນ້ອງເດີ, ປະມານຈັກ 10 ຫຼືວ່າ 5 ນາທີ, ເພື່ອແສງແດດນັ້ນຈະເຮັດໃຫ້ສຸຂະພາບຂອງເຮົາດີຂຶ້ນ, ເຮົາຈະໄດ້ວິຕາມິນ B ເນາະ, ໃຫ້ສຸຂະພາບຜິວຂອງເຮົາດີຂຶ້ນ. ແລ້ວອາຫານເຊົ້າຂອງເຮົາມັນຊິມີແບບນີ້ເດີພີ່ນ້ອງເດີ, ໃຫ້ພີ່ນ້ອງກິນແນວນີ້ເດີ. ແຕ່ກ່ອນພີ່ນ້ອງຊິກິນອາຫານເຊົ້າ, ໃຫ້ພີ່ນ້ອງກິນປະມານ 10 ໂມງເດີ, 10 ໂມງເຊົ້າຈຶ່ງຄ່ອຍກິນເດີ ອາຫານເຊົ້ານີ້, ບໍ່ແມ່ນກິນ 7 ຫຼື 8 ໂມງ, ແຕ່ໃຫ້ພີ່ນ້ອງເລີ່ມກິນອາຫານເຊົ້າປະມານ 10 ໂມງເຊົ້າເດີພີ່ນ້ອງ. ອາຫານເຮົາຊິມີແນວນີ້ເດີ. ໃຫ້ພີ່ນ້ອງກິນແກ້ວມັງກອນປະມານເຄິ່ງລູກ ແລ້ວກໍ ຫຼືວ່າລູກໜຶ່ງກໍໄດ້, ອາໂວຄາໂດປະມານເຄິ່ງລູກ, ແລ້ວກໍໝາກສີດາ ໝາກຝຣັ່ງເຮົານີ້ແຫຼະ, ຝຣັ່ງເຮົານີ້ແຫຼະ ປະມານລູກໜຶ່ງ, ແລ້ວໝາກກ້ວຍປະມານໜ່ວຍໜຶ່ງເນາະ, ແລ້ວກໍໂຢເກີດລົດທຳມະຊາດ, ເປັນລົດທຳມະຊາດເດີພີ່ນ້ອງ, ບໍ່ໃຫ້ມີນ້ຳຕານ, ທີ່ຂຽນໄວ້ວ່າມີໂປຣໄບໂອຕິກ, ໂຕນີ້ຈະດີຕໍ່ລຳໄສ້ໃນການຂັບຖ່າຍດີຫຼາຍໂຕນີ້ນະ. ແລ້ວໃຫ້ພີ່ນ້ອງຂົ້ວເຫັດນຳເດີ, ຂົ້ວເຫັດ ເຮົາຈະບໍ່ເນັ້ນນ້ຳມັນທີ່ວ່າມັນເປັນນ້ຳມັນທານໄຂມັນສູງ, ເຮົາຊິເນັ້ນເປັນພວກນ້ຳມັນໂອລິບເນາະພີ່ນ້ອງ, ຫຼືວ່າໃຫ້ພີ່ນ້ອງເອົາມາລວກ ເອົາມາຕົ້ມກໍໄດ້ເນາະ, ເປັນການດີທີ່ສຸດ. ແລ້ວກໍໄຂ່ ພີ່ນ້ອງ ຖ້າຊິເປັນຂົ້ວ ຫຼືເປັນທອດ ໃຫ້ພີ່ນ້ອງໃສ່ນ້ຳມັນໂອລິບເດີພີ່ນ້ອງເດີ. ແຕ່ສາວເປ້ ສ່ວນຫຼາຍສາວເປ້ຊິກິນນີ້ເປັນໄຂ່ລວກ ຫຼືໄຂ່ຕົ້ມແທນເນາະ, ປະມານນີ້. ສາວເປ້ຊິກິນລັກສະນະແນວນີ້ເນາະ, ກິນຕອນເຊົ້າກໍປະມານ 10 ໂມງເນາະພີ່ນ້ອງເນາະ. ຫຼັງຈາກ 10 ໂມງບໍ່ໃຫ້ພີ່ນ້ອງກິນອີ່ຫຍັງເພີ່ມເຕີມ, ແຕ່ສາວເປ້ມີເພີ່ມເຕີມໃຫ້ໜ້ອຍໜຶ່ງ, ໃຫ້ພີ່ນ້ອງກິນ ເອົາ ພີ່ນ້ອງໄປຊອກດອກກະຈຽບສີແດງໆ, ກະຈຽບແຫ້ງເດີພີ່ນ້ອງ, ດອກໝາກກະຈຽບສີແດງຫັ້ນນະ, ເປັນທຳມະຊາດແທ້ໆ, ໃຫ້ມາແຊ່ກິນປະມານຈິບແບບຊາຕ່າງຊາເລີຍ, ຈິບເບິດມື້ກໍໄດ້. ໂຕນີ້ນະດີຕໍ່ສຸຂະພາບ, ດີຕໍ່ຄວາມດັນໄຂມັນ, ຜູ້ໃດເປັນໄຂມັນຄວາມດັນ, ເປັນໄຂມັນຫຸ້ມຫົວໃຈ, ຫຼາຍສິ່ງຫຼາຍຢ່າງທີ່ມັນດີອີ່ຫຼີພີ່ນ້ອງ. ໂຕນີ້ນະຈິບໄດ້ເລີຍ, ໂຕນີ້ນະຈະບໍ່ມີກາເຟອີນ, ມັນຈະດີອີ່ຫຼີ, ກິນຕ່າງນ້ຳໄດ້ເລີຍໂຕນີ້ນະ. ອັນນີ້ແມ່ນອາຫານເຊົ້າເນາະ ທີ່ສາວເປ້ກິນທຸກມື້ ແລ້ວກໍສາມາດທີ່ຈະຄຸມນ້ຳໜັກ ເຮັດໃຫ້ນ້ຳໜັກດີໄດ້ເນາະ. ອັນນີ້ເຮົາຈະລອງມາເຮັດນຳກັນ ລອງເບິ່ງເນາະວ່າສູດສາວເປ້ນີ້ ຈະດີສ່ຳໃດ ແລ້ວກະສູດສາວເປ້ນີ້ຊິໄດ້ຜົນສ່ຳໃດເນາະ. ໃຫ້ພີ່ນ້ອງມາລອງເບິ່ງ ແລະ ສາວເປ້ກໍທ້າພີ່ນ້ອງວ່າໃຫ້ພີ່ນ້ອງລອງເບິ່ງ ຄັນບໍ່ລົດນີ້ ໃຫ້ຂຽນຄອມເມັນມາດ່າສາວເປ້ເລີຍກໍໄດ້ ອັນນີ້ນະ ເພາະວ່າອັນນີ້ເປັນສູດໂຕຈິງຂອງສາວເປ້ ເປັນສູດທີ່ວ່າສາວເປ້ໃຊ້ລົດອາຫານ ລົດຫຸ່ນ ນະ ປັດຈຸບັນນີ້ເລີຍເດີ. ສາວເປ້ຫຸ່ນໄດ້ສ່ຳນີ້ ອາດຈະຫຸ່ນບໍ່ດີປານນາງງາມ ແຕ່ວ່າກະນ້ຳໜັກລົງ ແລ້ວກະສຸຂະພາບດີຂຶ້ນເນາະພີ່ນ້ອງເນາະ. ອັນນີ້ເປັນວິທີກິນອາຫານສວຍເຮົາເດີພີ່ນ້ອງ. ເຮົາຊິກິນໝາກກ້ວຍນ້ຳວ້າ ຫຼືວ່າໝາກກ້ວຍໄຂ່ກໍໄດ້ ປະມານສອງໜ່ວຍເດີພີ່ນ້ອງເດີ. ແລ້ວກໍໝາກຖົ່ວລິສົງເຮົານີ້ແຫຼະ ປະມານໜຶ່ງກຳມື. ຖ້າບໍ່ມີລິສົງກໍແມ່ນອາມອນກໍໄດ້ເນາະພີ່ນ້ອງເນາະ ໝາກຖົ່ວອາມອນ ແລ້ວແຕ່ພີ່ນ້ອງມີກຳລັງຊັບທີ່ຈະຊື້ເນາະ ອັນໃດທີ່ສາມາດເຮົາຊື້ເຮົາຫາມາໄດ້ເນາະ. ແລ້ວກໍໝາກສີດາ ໝາກຝຣັ່ງເຮົານີ້ແຫຼະ ປະມານລູກໜຶ່ງ ຫຼື ສອງລູກກໍໄດ້ເດີພີ່ນ້ອງເດີ. ໃຫ້ພີ່ນ້ອງກິນລັກສະນະແນວນີ້ ເລີ່ມກິນປະມານ 12 ໂມງທ່ຽງ ຫຼືວ່າປະມານ 1 ໂມງກໍໄດ້ເນາະ ແລ້ວແຕ່ພີ່ນ້ອງສະດວກຊິກິນຢູ່ໃນເວລານີ້ເດີພີ່ນ້ອງເດີ. ອາຫານສວຍ ເຮົາຊິກິນແນວນີ້ ເພື່ອວ່າເຮົາຊິຄຸມນ້ຳຕານໄດ້. ໝາກກ້ວຍ ຄືໝາກກ້ວຍນ້ຳວ້າຈະບໍ່ມີນ້ຳຕານຫຼາຍ ແຕ່ໝາກກ້ວຍໄຂ່ກໍຍັງພໍມີນ້ຳຕານຢູ່. ແລ້ວໝາກຖົ່ວນີ້ຈະເຮັດໃຫ້ເຮົາສາມາດອີ່ມໄດ້ດົນເນາະ. ແລ້ວກໍໝາກສີດາ ໝາກຝຣັ່ງເຮົານີ້ຊິບໍ່ມີນ້ຳຕານເດີພີ່ນ້ອງເດີ ຈະດີຫຼາຍຕໍ່ສຸຂະພາບເຮົາຕົວນີ້ນະ. ອັນນີ້ແມ່ນເຮົາຈະສາມາດຄຸມນ້ຳຕານ ຄຸມນ້ຳໜັກເຮົາໄດ້ດີເນາະພີ່ນ້ອງເນາະ. ອັນນີ້ແມ່ນສູດຕອນສວຍເດີ ອາຫານສວຍທີ່ສາວເປ້ກິນທຸກໆມື້ເດີ ອັນນີ້ເດີ. ອັນນີ້ແມ່ນວິທີກິນອາຫານຕອນຄ່ຳເດີພີ່ນ້ອງເດີ ເປັນສູດອາຫານຄ່ຳເນາະ. ພີ່ນ້ອງຊິກິນປາເນາະ ຄືສົມມຸດວ່າພີ່ນ້ອງຊິກິນປາ ເປັນປາແຊລມອນ ສາວເປ້ຊິແນະນຳໃຫ້ພີ່ນ້ອງຊື້ມາປະມານ 200-300 ກຳ ຫຼືວ່າ 500 ກຳກໍໄດ້ພີ່ນ້ອງ. ແຕ່ໃຫ້ພີ່ນ້ອງເພີ່ມຜັກເຂົ້າໄປເດີ ເປັນບຣອກໂຄລີຂາວ ຫຼື ບຣອກໂຄລີສີຂຽວກໍໄດ້ ຫຼື ເປັນຜັກກາດກວາງຕຸ້ງກໍໄດ້ເນາະ ເປັນຜັກບຸ້ງກໍໄດ້ພີ່ນ້ອງ. ເສັດໄປລວກ ໄປຕົ້ມ ຫຼື ໄປໜຶ້ງກໍໄດ້ເນາະ. ອັນນີ້ເປັນເມນູຂອງ ສົມມຸດວ່າເປັນມື້ວັນຈັນເນາະ ຕອນຄ່ຳ ຫຼືວ່າຕອນເຢັນ ພີ່ນ້ອງຊິກິນແນວນີ້ເດີ ກິນລັກສະນະແນວນີ້. ມື້ນີ້ເຮົາຊິກິນແບບນີ້ເນາະ ລະວັນຄານ ຄືເປັນວັນຄານ ມື້ອື່ນເປັນວັນຄານແນວນີ້ເນາະ ເຮົາຊິກິນລັກສະນະແນວນີ້. ບາງເທື່ອພີ່ນ້ອງບໍ່ຢາກກິນປາແຊລມອນມື້ນີ້ ພີ່ນ້ອງກໍປ່ຽນໄປກິນເປັນອົກໄກ່. ເອົາອົກໄກ່ເດີພີ່ນ້ອງເດີ ບໍ່ເອົາຂາເດີ ເອົາເປັນອົກໄກ່ປະມານ 500-600 ກຳກໍໄດ້. ແລ້ວພີ່ນ້ອງກໍເຕີມເປັນບຣອກໂຄລີເຂົ້າໄປ ເຕີມເປັນບຣອກໂຄລີສີຂາວ ຫຼື ສີຂຽວເຂົ້າໄປ ຫຼືວ່າເປັນຜັກໂຫມກໍໄດ້ ເປັນຜັກບຸ້ງກໍໄດ້ ຫຼືເປັນຜັກກວາງຕຸ້ງກໍໄດ້. ເສັດໄປລວກໄປໜຶ້ງກໍໄດ້. ແຕ່ລະມື້ເຮົາຊິກິນເນາະ ອາຫານຄ່ຳເຮົາ ອາຫານເຢັນເຮົານີ້ ຊິບໍ່ຂາດຜັກເດີພີ່ນ້ອງ. ໃຫ້ພີ່ນ້ອງເຕີມເຂົ້າໄປໃນເມນູກໍຄືຜັກສີຂຽວເດີພີ່ນ້ອງເດີ. ຫຼືເປັນວັນພຸດເນາະ ວັນພຸດຄືພີ່ນ້ອງຊິກິນເປັນປານິນກໍໄດ້ ປານິນແບບນີ້ນະ. ເພາະວ່າພີ່ນ້ອງກິນປາແຊລມອນແລ້ວບໍ່ຢາກກິນແລ້ວ ເບື່ອແລ້ວເນາະ ກິນອົກໄກ່ບໍ່ຢາກກິນແລ້ວພີ່ນ້ອງ ບັດມາກິນປານິນກໍໄດ້. ປານິນສາວເປ້ແນະນຳໃຫ້ເປັນເອົາເນື້ອປານິນເດີ ປະມານ 500-600 ກຳກໍໄດ້ ເພີ່ມຜັກເຂົ້າໄປ ເປັນບຣອກໂຄລີຂາວ ບຣອກໂຄລີສີຂຽວ ເປັນຜັກໂຫມ ຜັກບຸ້ງ ຜັກອີ່ຫຍັງກໍໄດ້ ຄະແນນມັນເປັນສີຂຽວເນາະພີ່ນ້ອງ ໃຫ້ເພີ່ມຜັກເຂົ້າໄປ. ຫຼືວ່າພີ່ນ້ອງຊິກິນເປັນຂາວກໍໄດ້ ເປັນຂາວຂາວເນາະ ເປັນເຂົ້າກ້ອງກໍໄດ້ ໄປໜ້ອຍໜຶ່ງ ເພີ່ມເຂົ້າໄປໜ້ອຍໜຶ່ງ ຖ້າພີ່ນ້ອງກິນແລ້ວມັນບໍ່ຢູ່ທ້ອງຫັ້ນນະ. ແລ້ວເປັນມື້ວັນພະຫັດກໍໄດ້ ພີ່ນ້ອງກໍເລີ່ມເຂົ້າໄປກິນປາອີກ ເປັນປາທູກໍໄດ້. ປາທູສາວເປ້ແນະນຳໃຫ້ເປັນປາທູໂຕໃຫຍ່ກໍໄດ້ເນາະ ເປັນໄຊໃຫຍ່ ໃຫ້ພີ່ນ້ອງກິນໂຕໜຶ່ງເດີ ຖ້າເປັນໄຊໃຫຍ່ ແລ້ວກໍເພີ່ມຜັກເຂົ້າໄປ ເພີ່ມເປັນຂາວ ເປັນເຂົ້າກ້ອງ ຂາວໆກໍໄດ້ ປະມານໜຶ່ງທັບທີເດີພີ່ນ້ອງເດີ. ໃຫ້ກິນສ່ຳນີ້ເດີ ບໍ່ກິນຫຼາຍ ແຕ່ສຳຄັນກໍຄືໃຫ້ພີ່ນ້ອງກິນຜັກຫຼາຍໆ ເປັນຜັກສີຂຽວໆຫັ້ນນະ ເພີ່ມຜັກເຂົ້າໄປ ເມນູຜັກເຂົ້າໄປ ເປັນຜັກຫຍັງກໍໄດ້ ຂໍໃຫ້ມັນເປັນຜັກສີຂຽວໆເດີພີ່ນ້ອງເດີ. ໃຫ້ພີ່ນ້ອງກິນເນັ້ນຜັກ ເນັ້ນໄກ່ ເນັ້ນອົກໄກ່ ເນັ້ນປາເດີ ເປັນອາຫານຄ່ຳອາຫານເຢັນຂອງເຮົາ ຈະຜັດປ່ຽນກັນກິນໄປແຕ່ລະມື້ ແຕ່ລະຄ່ຳໄປ ແຕ່ລະເຢັນ ຜັດປ່ຽນກັນແນວນີ້. ໃຫ້ພີ່ນ້ອງເນັ້ນໄກ່ ເນັ້ນຜັກ ແລ້ວກະເນັ້ນປາເດີພີ່ນ້ອງເດີ. ໃຫ້ພີ່ນ້ອງເນັ້ນແນວນີ້ ອາຫານແລງຂອງເຮົາ ອາຫານເຢັນເຮົານີ້ ເນັ້ນແນວນີ້ເດີພີ່ນ້ອງເດີ. ພີ່ນ້ອງຢ່າກິນນອກເໜືອຈາກນີ້ ເພາະວ່າພີ່ນ້ອງ ນ້ຳໜັກພີ່ນ້ອງຊິບໍ່ລົງເດີ. ອັນນີ້ແມ່ນສູດອາຫານຄ່ຳອາຫານເຢັນຂອງເຮົາ. ແລ້ວເວລາກິນຂອງເຮົາກໍຄືໃຫ້ພີ່ນ້ອງເລີ່ມກິນຕັ້ງແຕ່ປະມານ 5 ໂມງເຄິ່ງ ຫຼືປະມານ 6 ໂມງແລງ 6 ໂມງເຢັນໄປເດີພີ່ນ້ອງເດີ. ຖ້າພີ່ນ້ອງຜູ້ໃດທີ່ຫິວ ກໍໃຫ້ພີ່ນ້ອງກິນລາວໆປະມານ 5 ໂມງເຄິ່ງໄປເລີຍ. ແລ້ວຖ້າພີ່ນ້ອງຄົນໃດທີ່ສາມາດອົດໄດ້ ກໍໃຫ້ພີ່ນ້ອງເລີ່ມກິນປະມານ 6 ໂມງເຢັນ ຫຼືວ່າ 6 ໂມງແລງໄປເລີຍເດີ. ຫຼັງຈາກທີ່ພີ່ນ້ອງກິນເຂົ້າແລງແລ້ວປະມານ 6 ໂມງເຄິ່ງເຖິງ 7 ໂມງ ພີ່ນ້ອງບໍ່ຕ້ອງກິນອັນອື່ນເດີ ບໍ່ຕ້ອງກິນຂອງຫວານຫຍັງເດີ ອັນນີ້ເດີ ຄືຫ້າມເລີຍ ຫ້າມຂອງຫວານ ຫ້າມແອລກໍຮໍ ອັນໃດທີ່ເປັນທາດນ້ຳຕານ ພີ່ນ້ອງຢ່າກິນເດີ. ປະເພດພວກນ້ຳຫວານແມ່ນຫຍັງຕ່າງໆ ພີ່ນ້ອງຢ່າກິນ ນ້ຳໜັກພີ່ນ້ອງຊິບໍ່ລົງ ແຖມສຸຂະພາບພີ່ນ້ອງຊິບໍ່ດີອີກ. ຖ້າຢາກສຸຂະພາບດີຂຶ້ນ ຢາກຜິວພັນດີຂຶ້ນ ຢາກມີນ້ຳໜັກທີ່ລົດລົງ ທີ່ຊົງໂຕ ກໍຄືໃຫ້ພີ່ນ້ອງໃຊ້ສູດສາວເປ້ເດີ ໃຫ້ພີ່ນ້ອງກິນລັກສະນະແນວນີ້ ເຮັດແນວນີ້ເດີພີ່ນ້ອງເດີ. ແລ້ວຖ້າພີ່ນ້ອງຢາກຈິບຊາອ່ອນໆ ກໍຄືໃຫ້ພີ່ນ້ອງຊົງຊາຄາໂມມາຍ ທີ່ວ່າມັນສາມາດເຮັດໃຫ້ພີ່ນ້ອງຫຼັບເລິກໄດ້ເນາະ ປະມານຈັກແກ້ວໜຶ່ງເນາະ ກ່ອນນອນ ຫຼືໃຫ້ພີ່ນ້ອງຊົງດອກກະຈຽບແຫ້ງແດງໆ ທີ່ສາວເປ້ແນະນຳໃຫ້ໃນຕົ້ນຄລິບຫັ້ນເດີ. ພີ່ນ້ອງໄປຊອກໄປຫາມາຢູ່ຕະຫຼາດບ້ານເຮົາກໍມີເນາະ ເປັນດອກກະຈຽບສີແດງໆ ດອກກະຈຽບແຫ້ງບ້ານເຮົາແຫຼະ ເອົາມາແຊ່ກິນປະມານຫຍິບກັບມືເນາະ ຫຍິບໜຶ່ງເນາະພີ່ນ້ອງ ແຊ່ກິນຕາງນ້ຳເລີຍ ແຊ່ນ້ຳຮ້ອນອຸ່ນໆກິນເນາະ ດື່ມກິນ ຈິບກິນແຕ່ລະມື້ ຕອນເຊົ້າຫາຕອນແລງເລີຍກໍໄດ້ ສາມາດດື່ມໄດ້ໝົດມື້ເລີຍ. ອັນນີ້ນະ ມັນຈະດີຕໍ່ຄວາມດັນເບົາຫວານ ຜູ້ໃດເປັນຄວາມດັນໃນຫຼອດ ເປັນຫຼອດເລືອດອຸດຕັນໃນຫົວໃຈ ອັນນີ້ດີຫຼາຍເດີພີ່ນ້ອງເດີ ໃຫ້ພີ່ນ້ອງຫາມາດື່ມ ຫາມາດື່ມກັນເດີ ອັນນີ້ເດີ ອັນນີ້ດີຫຼາຍ. ອັນນີ້ເປັນສູດຕອນແລງເດີພີ່ນ້ອງເດີ ໃຫ້ພີ່ນ້ອງກິນຕາມນີ້ ດື່ມຕາມນີ້ ແລ້ວນ້ຳໜັກພີ່ນ້ອງຊິລົງ ສຸຂະພາບດີຂຶ້ນ ຜິວພັນດີຂຶ້ນ ທຸກຢ່າງຈະດີຂຶ້ນເດີ ຖ້າພີ່ນ້ອງເຮັດຕາມສູດນີ້ເດີພີ່ນ້ອງເດີ. ສາວເປ້ຊິເພີ່ມເຕີມໜ້ອຍໜຶ່ງເດີພີ່ນ້ອງ ໃຫ້ພີ່ນ້ອງຂຶ້ນຊັ່ງເບິ່ງຕາຊິງເບິ່ງວ່າ ກ່ອນພີ່ນ້ອງຊິເຮັດ IF ເນາະ ພີ່ນ້ອງນ້ຳໜັກເທົ່າໃດເລີ່ມແລກ. ຫຼັງຈາກນັ້ນພີ່ນ້ອງເລີ່ມເຮັດ IF ປະມານເດືອນໜຶ່ງ ແລ້ວພີ່ນ້ອງມາຊັ່ງເບິ່ງອີກວ່ານ້ຳໜັກຂອງເຮົານີ້ລົດລົງໄປເທົ່າໃດ ໄລຍະເດືອນໜຶ່ງທີ່ເຮົາລົດອາຫານ ທີ່ເຮົາລົດຫຸ່ນ ທີ່ເຮົາເຮັດ IF ເນາະ. ແລ້ວພີ່ນ້ອງໃຫ້ກິນຕາມທີ່ສາວເປ້ແນະນຳເດີ. ຕອນເຊົ້າກິນ 10 ໂມງເຊົ້າ, ຕອນສວຍປະມານທ່ຽງຕົງ ຫຼື ປະມານ 1 ໂມງເດີ ແລະ ຕອນຄ່ຳ ຕອນເຢັນເຮົານີ້ແຫຼະ ກິນປະມານ 5 ໂມງເຄິ່ງ ຫຼືວ່າ 6 ໂມງເຢັນໄປເດີ. ຫຼັງຈາກນັ້ນບໍ່ໃຫ້ພີ່ນ້ອງກິນອາຫານຈຸບໆຈິບໆເດີພີ່ນ້ອງເດີ, ໃຫ້ດື່ມເປັນພວກຊາຄາໂມມາຍ, ໃຫ້ດື່ມພວກນ້ຳກະຈຽບທີ່ວ່າສາວເປ້ແນະນຳໃຫ້ຫັ້ນເດີ. ແລ້ວໃຫ້ພີ່ນ້ອງສັງເກດເບິ່ງໂຕເອງວ່າ ຫຼັງຈາກທີ່ວ່າເຮົາເຮັດ IF ແລ້ວເປັນແນວໃດ, ລັກສະນະສຸຂະພາບຂອງເຮົາດີຂຶ້ນບໍ່ ເປັນແນວໃດກໍມາຄອມເມັນມາແຊບອກສາວເປ້ໄດ້ເດີຈ້າ. ໃຫ້ພີ່ນ້ອງດື່ມນ້ຳເປົ່າໄດ້ເດີ, ນ້ຳເປົ່າໃຫ້ດື່ມຫຼາຍໆໂລດເດີ, ໃຫ້ໄດ້ປະມານເຈັດແປດແກ້ວຕໍ່ມື້ເດີພີ່ນ້ອງເດີ. ໃຫ້ພີ່ນ້ອງດື່ມນ້ຳເປົ່າ, ບໍ່ໃຫ້ດື່ມນ້ຳຫວານ, ບໍ່ໃຫ້ດື່ມແອລກໍຮໍເດີພີ່ນ້ອງເດີ. ໃຫ້ພີ່ນ້ອງພະຍາຍາມດື່ມນ້ຳເປົ່າໃຫ້ໄດ້ຫຼາຍ ປະມານເຈັດແປດແກ້ວຕໍ່ມື້ເດີພີ່ນ້ອງເດີ. ໄລຍະທີ່ພີ່ນ້ອງກຳລັງລົດຫຸ່ນ, ກຳລັງລົດອາຫານ, ກຳລັງເຮັດ IF ນີ້ນະ, ຢ່າໃຫ້ຮ່າງກາຍເຮົາຂາດນ້ຳເດີພີ່ນ້ອງເດີ. ໃຫ້ເຮົາດື່ມແບບນີ້ເດີ, ດື່ມນ້ຳເປົ່າເດີພີ່ນ້ອງ.